କହିଲୁ ଭାଇ କିଛି ଜଣେଇବେ ପୁଅ ବୋଉଟାକୁ ଦାଣ୍ଡ ଗୋଟେ ଛାଡ଼ିଦେଇ ସଫେଇ ଦେବାକୁ ଚାଲି ଆସିଛୁ। ଆରେ ଯମୁନା ଆଉ ଦେଖ ମୁଁ ଯାଉଛି ନେଇ ଆସିବି। ତମେ ରୁହ ବରଂ ମୁଁ ଡାକି ଦଉଛି। ନେନା ନେନା ଆରେ ବାବା ଭିତରକୁ ଆସ। Suango କରୁଛ ସୁଆଙ୍ଗ ଇସି କି ନୂଆଳିଆ ଚାଳ ଘର ଏ କଂଗ୍ରେସ ଘର ରୋହନ ଏଠି ସବୁ ମଣିଷ ରୁହନ୍ତି ନା ଏଇଟା ଗାଈ ଗୁହାଳ। ଆଚ୍ଛା ରୋହନ ଏ ବଣ ମଣିଷ ଦିଟା କି अरे बाबा एमती तो कौच सी पर मो भाई भाउज अरे जाओ तक पाद धूली नियो मो तक पाद धूली बुझिल रोहन तुम पाठ साठ पढ़ी डाक्तर हेलोनी तथापि तुम मूर्खामी गलानी। अरे बाबा तांको देहरे जदि किछि संक्रामक भूताणु थिबो तले सेटा मो देह को चली आसीबो। हेले तुम देहरे जे एचआईवी भूताणु नथबो से कथा किया कहबो। ए घरे मिलामिशा कले तुम देहरे थिबा एचआईवी भूताणुटा ए परिवारटा को एड्स रोग रे आक्रांत कर देबो। अरे जीवन तमे नेना तमे को जीवन को आगु चिन्हि छ। अरे बाबा तमे तो मते कहि दिलो तुम साना भाई ना जीवन बोली काई नाही तो मु तम परिवार विषय केबे तुमको जणै नै भाई कहू कि न कहू ए जाए तमे मो नाटा को बोली न सेति पई धन्यवाद। अरे जीवन तू तो नेना भाउज को चिन्हि छु ए एमिति खिलाड़ी की किया एटा भूलिबो। आई मीन हम कॉलेज खेल रे नंबर 1 खिलाड़ी ताको बोले एटा सिकरा भूलिबो। ओहो ता माने तमे जे क्लासमेट अरे किसी क्लासमेट और भाउज एथर का बड़ भाई भाउज को पाद धूली नबो ना एचआईवी टेस्ट करके आस मते धमक दउछ। नहीं भाउज धमक कहीं देवी ओडिया घर रीतिनीति परंपरा तुमको बुझाई दउछ। और मो जदि पाद धूली न निए ए घर टेना धरी कर देबी। देखो जे रोड से मते केमिति कथा बात करछि। जीवन अरे तू कहिबार सीमा टपी आउ तो पार्टी के लगाम दे। अरे वाह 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 अरे मानी गली आउ देखिली ओरे बड़ लोकिया सुंदर स्त्री आगरे मो भाई ता केमिति बेंडा आइ जाइछि। जीवन मो भाई भाउजन को संक्रामक रोगी कहला मते कोन भल लागिला मु टिके कोन कहि देली बोली तो छातीटा कोन होई गेला। अरे ए जीवन तू टिके चुप हो जा रे तू टिके चुप हो जा। एमती पाटी तुक लगी रही साई पड़िशा लोक शुणे ये कथा भल लगे। रोड तमे बहु गुडे घर भीतर को जाओ सेठी किछि दिन रहला परे ए घर नीति नियम संतरा मु सब सिखेबी तमे जाओ। मनीष आसी को चिड़ियाखाना रे पहुंची गला के जाई एटा जदी चिड़ियाखाना हुए तमे से चिड़ियाखाना रे गोटे बन्य जंतु चिड़ियाखाना को मनुष्य रहिबा को आसंतनी आसंती बड़ा मनुष्य। आई डोंट केयर तू बोधुए मो असर परिचयटा जानी आ जो दिन मो असर परिचयटा जानी मु से दिन तो पार्टी रे तू प्राच पके परिचय मत अच्छा बाची। अरे ए जीवन
ହାତ ବିଗୁଛି ରେ ତୁ ଟିକେ ଚୁପ୍ ହେଇଯା ନା ମୁଁ ଚୁପ୍ ହେବିନି କି ଏ ବାହାଘରକୁ ମାନି ନାଇଁ ପାରିବିନି ଆରେ ଗୋଟେ ସଂସ୍କାର ନଥିବା ଅଧା ନକଳି ଝିଅକୁ ମୁଁ ମୋ ଭାଉଜର ସ୍ୱୀକୃତି ଦେଇପାରିବିନି ତମକୁ ମରଣ ଚୁପ୍ ହେଇଯା କଥାଟା ଆଗକୁ ନ ପଡି ଚୁପ୍ ହେଇଯା ତମକୁ ଏ ମାର ନିୟମ ଭାଉଜ ତମେ ସିନା ମତେ ରାଣ ନିୟମ ପକେଇ ଚୁପ୍ କରିଦେଲ ହେଲେ ହେଲେ ଏ ନାଗୁଣିଟା ଆମକୁ ପ୍ରତ୍ୟେକ ମୁହୂର୍ତ୍ତରେ ଦଂଶନ କରିବ କହିଲେ ପରା ଚୁପ୍ ହେଲେ ନା ଜୀବନଟା ପିଲା ଲୋକ ପିଲା ବୁଦ୍ଧିରେ କଣ କହିଦେଇଛୁ ତା କଥାକୁ ଧରିବୁନି ହଉ ଆ ଘର ଭିତରେ କୁଆ I don't care. ଚାଲି ଆସିଲା ମୋ ପାଖକୁ ଶୁଣ ଏ ଘରେ ମୋ ଗୋଟିଏ ମୁହୂର୍ତ୍ତ ବି ରହିପାରିବିନି ଏବେ ଏ ଘର ଛାଡି ମୁଁ ଚାଲିଛି ନାଇଁ ବୋଉମା ନାଇଁ ନାଇଁ ମୋ ଜୀବନ ପାଇଁ ମୁଁ ତମକୁ ଭୁଲ ଭାବୁଛି ବୋଉମା ତମେ ଘର ଛାଡି ଯିବା କଥା କୁହ ନା ତମେ ଘର ଛାଡି ଚାଲିଗଲେ ସାହି ପଡିଶା ଲୋକ ତମେ ଘର ଛାଡି ଯାଅ ନା ବୋଉମା ତୁମେ ଘର ଛାଡି ଯାଅ ନା ଆଉ ସେ ଶୁଖିଲା ଛୁଆ ଗୁଡାକ ତମ ପାଖରେ ରଖିଦିଅ ତମ ସାହି ପଡିଶାରୁ ମତେ କଣ ମିଳିବ ମୁଁ ଏ ଘର ଛାଡି ଯିବି ମାନେ ଯିବି ନା ଯୋଉ ଘରେ ପାଦ ଦଉଛ ତାଳେ ମୁଣ୍ଡ ବାଜିଲାଣି ସେ ଘରେ ରହିବାଟା ଅନୁଚିତ ତାର ଯିବା ଚାଲ ଆରେ ରୋହନ ଘରର ପୁଅ ନୂଆ ବୋଉଟାକୁ ନେଇ ଘରୁ ଚାଲିଯିବୁ କଣ କହିଲୁ ନେନା ଜୀବନଟା ହଉଛି ତୋ ଦିଅର ତୁ ତ ଭାଉଜ ମାନେ ମା ସମାନ ପୁଅ ମାନେ ଭୁଲ କଲେ ମା କଣ ତା କଥାକୁ ଧରି ବସେ ହଉ ହେଲା ସବୁ କଥାକୁ ଭୁଲି ଯା ଆ ଘର ଭିତରକୁ ଆ ହଁ ଯିବି କିନ୍ତୁ ଗୋଟାଏ କଣ୍ଡିସନ ଏଇଟା ମତେ ଏଠି ଯେତିକି ସଜାଗ କରିଛି ତମେ ଦି ଜଣ ବାଡି ଧରି ତାକୁ ଏଇଠି ବାଡେଇ ବାଡେଇ ଏଇଟା କରବା ହେଲା ଭାଇଟା ପିଲାଟି ଦିନରୁ କାନ କରି ମତେ କଥା କହିବି ହାତ ଉଠେଇ ମାରିବି ଠିକ ଅଛି ତମେ ତାକୁ ଏଇଠି ଗେହ୍ଲା କରୁଥ ମୋର କିନ୍ତୁ ଏ ଘରେ ରହିବାର ନାହିଁ ଚାଲ ଏ ଘର ଛାଡି ଆମେ ଚାଲିଯିବା ଭାଉଜ ମତେ ଯଦି ହାତ ଉଠେଇ ମାରିଲେ ଏ ଘରେ ଶାନ୍ତି ଫେରି ଆସିବ ମୁଁ ରାଜି ମତେ ମନ ଇଚ୍ଛା ଯେତେ ପାରୁଛ ପାର ମୁଁ ଟିକେ ବି ପ୍ରତିବାଦ କରିବିନି জীবন আরে কেবিতে এত উঠে মো মাড়া মারিবি আজ যাইছি মোরে বড় দোকানে ধরে চারি পটে বলো তাই মো খুয়াই না দিলে যে ভাত তো সামনে সে মো হাত কোনে বসে আরে মতে জানা দেখিলে যে খবর করার লুচে বসুতেলা বিধি মুছে কুকু হাত উঠে মারিবি মো মারিবি মো ও মারিবি তোতে ଆମେ ହାତ ଉଠେଇ ମାରି ପାରିବୁନି ବିଧିବଲ তোতে ଆମେ ହାତ ଉଠେଇ ମାରି ପାରିବୁନି আজ যাইব কেবে বি তোমাকে মো দিয়র নুহ মো পুଅ ବୋଲି ମୁଁ ଭାବିଛି ଯଶୋଦା ମା ପରି ସ୍ନେହ ମମତା ଦେଇ ପାଳିଛି କେମିତି ସେ ଗେଲା ପୁଅକୁ ମୁଁ ହାତ ଉଠେଇ ମାରିବି ମୁଁ ମାରିବିନି ତମେ ଯଦି ମୋ ଯଶୋଦା ମା ଏ କଣ୍ଢେଇ ଆଜି ଅଝଟ କରୁଛି ତାକୁ ମାର ମା ତାକୁ ମାର ଆଜି କାହିଁ ମୋ ଯଶୋଦା ମା ହାତରୁ ମାର ଖାଇବ ମତେ ଭାରି ଇଚ୍ଛା ହଉଛି Ah
ଯମୁନା ଆଉ ଡେରି କରୁଛୁ କାହିଁକି ତଥାପି ଆମ ଜାତକରେ ଲେଖା ଅଛି ସୁଖ ଖୋଜିଲା କୋଉଠୁ ପାଇବା ଏଠି ପରା ଆଖିର ଜନ୍ମ କାନ୍ଦିବା ପାଇଁ Sudan